ܝܘܣܦ ܡܕܪܫܢܐ ܕܡܠܘܐܐ ܕܟܢܘܫܝܬܐ. ܒܬ ܫܩܠܚ ܥܡܘܠܐ ܐܚܪܝܐ ܐܘ ܡܪܟܢܐ ܐܚܪܝܐ ܡܢ ܕܩܝܡܬܐ ܕܨܢܥܬܐ. ܥܡܘܠܐ ܕܩܝܡܬܐ ܕܨܢܥܬܐ ܝܠܗ ܫܢܝܬܐ ܡܡܛܝܬܐ. ܥܒܕܐ ܫܢܝܬܐ ܡܡܛܝܬܐ ܐܢܢܩܝܐ ܝܠܗ ܓܘ ܓܕܫܬܐ ܕܨܢܥܬܐ، ܘܪܒܐ ܟܐ ܓܒܝ ܨܢܥܬܐ ܫܘܦܐ ܟܕ ܗܘܝܐ ܡܦܫܛܝܬ̈ܐ ܕܫܢܝܬܐ ܡܡܛܝܬ̈ܐ ܦܪ̈ܝܐ ܘܐܪܙܢ، ܘܡܢ ܨܘܒ̈ܐ ܚܠܝܦ̈ܐ، ܕܠܐ ܦܪܥܬܐ ܕܢܦܩܬ̈ܐ ܙܘܕܢ̈ܐ. ܝܕܥܝܬ، ܨܢܥܬܐ ܟܐ ܛܠܒܐ ܫܘܦܢ̈ܐ، ܐܘ ܟܡ ܓܒܝܐ ܫܘܦܢ̈ܐ ܕܗܘܝ ܓܘܗ ܡܦܫܛܝܬ̈ܐ ܣܢܝ ܕܗܘܝ ܠܫܢܝܬܐ ܘܡܡܛܝܬ̈ܐ ܗܘܝ ܦܪ̈ܝܐ ܘܐܪܙܢ. ܘܟܡܐ ܕܗܘܝ ܨܘܒ̈ܐ ܚܠܝܦ̈ܐ ܒܘܫ ܪܒܐ، ܘܕܠܐ ܦܪܥܬܐ ܕܢܦܩܬ̈ܐ ܙܘܕܢ̈ܐ، ܒܘܫ ܛܒܬܐ ܝܠܗ ܕܩܝܡܬܐ ܕܨܢܥܬܐ. ܐܢ ܥܠ ܗܘܠܐ ܩܕܡܝܐ ܕܠܐ ܢܦܩܬ̈ܐ ܙܘܕܢ̈ܐ، ܐܘ ܥܠ ܬܓܪ̈ܬܐ ܡܛܘܪ̈ܣܐ. ܡܢ ܦܢܝܬ̈ܐ ܒܘܫ ܠܚܝܡܐ ܬܐ ܦܪܥܬܐ ܕܫܢܝܬܐ ܘܐܪܙܢ ܝܠܗ ܐܬܪ̈ܘܬܐ ܕܡܥܪܒܐ ܕܝܘܪܘܦ، غرب أوروبا. ܝܠܗ ܡܢ ܛܘܦܣ̈ܐ ܒܘܫ ܛܒ̈ܐ ܟܘܬ ܗܘܐ ܡܢ ܓܒ ܡܐ ܦܪܥܬܐ ܕܫܒܝܠ̈ܐ ܚܠܝܦ̈ܐ ܕܫܢܝܬܐ. ܣܒܒ ܐܝܬ ܬܡܐ، ܣܒܒ ܡܥܪܒܐ ܕܝܘܪܘܦ ܝܠܗ ܢܦܝܠܐ ܥܠ ܐܘܩܝܢܘܣܐ ܪܒܐ، ܦܚܠܬܐ، ܐܘܩܝܢܘܣܐ ܐܛܠܣܝܐ. ܡܢ ܓܒܐ ܕܓܪܒܝܐ، ܐܘܩܝܢܘܣܐ ܐܛܠܣܝܐ ܓܪܒܝܝܐ. ܡܢ ܗܕܟ ܣܗܡܐ ܓܘܪܐ ܐܘܪ̈ܚܐ ܝܡܝ̈ܐ ܦܝܫܝ ܡܘܦܠܚܐ ܓܘ ܫܢܝܬܐ، ܬܓܪ̈ܬܐ ܕܝܗ ܓܘ ܫܢܝܬܐ ܕܬܓܪܘܬܐ. ܐܦ ܝܡܐ ܓܘܪܐ ܒܐܡܪܝܟܐ ܓܪܒܝܝܬܐ ܛܥܠܝ ܓܪܐ ܓܘܪܐ ܡܢ ܐܘܪ̈ܚܬܐ ܡܝܝ̈ܐ ܐܪܙܢ. عادة ܐܘܪ̈ܚܬܐ ܕܫܢܝܬܐ، ܐܝܟ ܕܐܡܪܢ ܬܠܬܐ ܝܠܗ، ܐܝܟ ܕܝܕܥܚ، ܐܢ ܕܝܠܗ ܒܪܝܝܐ ܘܐܢ ܕܝܠܗ ܡܝܝܐ ܘܐܢ ܕܝܠܗ ܐܪܥܝܐ. ܐܢ ܐܪܙܢ ܒܘܫ ܟܠܗ ܝܠܗ ܐܘܪ̈ܚܬܐ ܡܝܝ̈ܐ. ܒܐܘܪܘܦܐ ܡܥܪܒܝܬܐ ܝܠܗ ܢܦܝܠܬܐ ܥܠ ܐܘܩܝܢܘܣܐ ܐܛܠܣܝܐ، ܘܐܝܬ ܓܘ ܐܘܚܕܢ̈ܐ ܡܚܝܕ̈ܐ ܐܡܪܝܟܐ ܐܝܬ ܡܐ ܕܝܡܝ ܠܗ ܝܡܐ ܓܘܪܐ، بحيرات العظمى. ܦܗܕܟ ܡܛܠܝ ܚܕ ܓܪܐ ܓܘܪܐ ܓܘ ܫܢܝܬܐ، ܝܥܢܝ ܨܢܥܬܐ ܘܩܝܡܬܐ ܕܨܢܥܬܐ ܡܐܟ ܐܘܪܚܐ ܡܝܝܬܐ ܐܪܙܢ. ܣܒܒ ܦܪܝܫܐ ܡܐ ܕܗܝ ܥܠ ܩܝܡܬܐ ܕܪܒܐ ܡܨܥܝܬ̈ܐ ܩܘܪܒܐ ܡܢܝܗܝ. ܘܗܠ ܥܠܡ ܒܬܪ ܕܫܬܐ ܥܒܕܐ ܕܩܝܡܬܐ ܕܨܢܥܬܐ ܕܓܠܚ ܠܚܕܐ ܡܨܥܝܬܐ ܪܫܐ ܒܥܕܢܐ ܕܩܡ ܢܟܠܝܬܐ ܥܠ ܪܘܚܬܐ ܡܥܕܢܬܐ. ܒܬ ܫܩܠܚ ܚܕ ܡܢ ܕܐܢܐ ܒܬܪ ܡܐ ܕܚܙܐ ܠܢ ܪܟܢܐ ܕܨܢܥܬܐ ܘܥܡܘܠܐ ܕܩܝܡܬܐ ܕܨܢܥܬܐ، ܒܬ ܫܩܠܚ ܚܕ ܡܢ ܕܐܢܐ ܨܢܥܝܬ̈ܐ ܕܩܝܡܝ ܐܢܢܩܝ̈ܐ، ܕܝܠܗ ܡܢ ܐܢܢܩܝ̈ܐ ܕܨܢܥܬܐ ܓܘ ܐܬܪܢ، ܓܘ عراق، ܒܬ ܚܙܚ ܝܠܗ ܨܢܥܬܐ ܕܨܦܝܬܐ ܕܢܦܛܐ. ܨܦܝܬܐ ܕܢܦܛܐ، ܡܐ ܝܕܥܚ ܠܗ، ܝܠܗ ܚܕܐ ܡܢ ܨܢܥܝܬ̈ܐ ܩܝܡܢ̈ܐ ܥܠ ܢܦܛܐ ܘܣܘܪܥܦܐ. ܨܢܥܬܐ ܘܠܐ ܩܡܬܐ ܥܠ ܢܦܛܐ ܘمشتقات ܕܝܗ ܣܘܪܥܦܐ. ܦܝܫܐ ܩܪܝܬܐ ܚܕܟܡܐ ܓܗ̈ܐ ܒܕܟܝܬܐ ܕܢܦܛܐ، تكرير النفط أو تصفية النفط. ܐܝܬܠܢ ܢܦܛܐ ܡܐ ܝܕܥ ܠܗ، ܝܠܗ ܫܟܠܐ ܒܫܪܝܪܘܬܐ، ܝܠܗ ܫܟܠܐ سائل، ܚܒܫ ܥܠ ܐܕܫ̈ܐ ܦܪ̈ܝܫܐ ܡܢ هيدروكربونات، ܦܚܡܘܬܐ ܙܝܕܐ ܥܡ ܦܚܡܘܬܐ ܕܗܘܝܬܐ ܓܘ ܫܟܪܐ. كربونات ܕܐܝܬ ܓܘ ܢܦܛܐ، ܦܚܡܘܬܐ ܕܝܗ ܒܘܫ ܙܘܕܐ ܝܠܗ ܡܢ ܡܐ ܕܝܠܗ ܓܘ ܫܟܪܐ. ܫܒܘܩ ܡܢ ܫܚܬܐ، ܐܝܬܢ ܐܚܪܢܐ ܫܚܬܐ ܦܪ̈ܝܫܐ ܓܘ ܢܦܛܐ، ܡܐܟ ܡܝܐ، ܡܠܚܐ ܘܛܝܢܐ ܘܪܡܠܐ ܘܟܒܪܝܬ ܘܫܪܟܐ ܡܢ ܫܚܬܐ. ܐܝܡܢ ܗܠܐ ܩܛܥܚ ܠܗ ܡܝܕܥܬܐ ܕܢܦܛܐ. ܟܕ ܢܦܛܐ ܝܠܗ ܚܠܝܬܐ ܕܐܟ ܕܐܡܪܢ ܡܢ ܚܒܝܫܬ̈ܐ ܚܠܝܦ̈ܐ، ܚܠܦܝ ܓܘ ܪܘܟܒܝܗܝ. تركيب ܕܝܗܝ، ܐܢܐ ܫܚܬܐ ܟܐ ܚܠܦ ܡܢ ܚܠܝܛܐ ܠܚܠܝܛܐ، ܐܘ ܡܢ، ܒܐܡܪܚ ܡܢܕܝ ܠܡܢܕܝ. ܦܚܕܟܡܐ ܡܢܝܗܝ ܦܫܝܛܐ ܕܪܘܟܒܐ ܝܠܗܝ. ܚܕܟܡܐ ܡܢܝܗܝ ܩܛܪܢܐ ܝܠܗܝ. ܝܥܢܝ ܚܕܟܡܐ ܡܢܝܗܝ تركيب ܕܝܗ ܝܠܗ بسيط، ܚܕܟܡܐ ܡܢܝܗܝ ܠܐ، معقد ܝܠܗ. ܡܢ ܗܕܟܐ ܐܘܬܫܢܝ، ܠܐܗܐ ܐܘܬܫܢܝ ܣܘܪܥܦܐ ܕܢܦܛܐ. ܝܥܢܝ ܡܢ ܗܕܟ ܦܝܫܠܗ ܪܒܐ ܐܕܫ̈ܐ ܡܦܠܛܝ ܡܢ ܢܦܛܐ ܣܘܪܥܦܐ. ܦܝܫܠܗ ܡܨܝܢܬܐ ܦܪܫܬܝܗܝ ܡܢ ܚܕܕܐ ܒܥܡܠܝܬܐ ܘܒܚܪܬܐ ܡܢ ܣܘܥܪܢܬܐ ܚܘܬܪܐ. ܐܝܬܢ ܥܡܠܝܬ̈ܐ ܦܝܫܝ ܡܦܘܠܛܐ ܡܢܝܗܝ ܓܘܗ، ܝܥܢܝ ܐܢܝ ܣܘܪܥܦܐ. ܡܢܝܗܝ ܐܘܪ̈ܚܬܐ ܕܝܡܪܝ ܠܗ ܚܘܬܪܐ، تقطير. ܦܪܫܝ ܐܢܝ ܫܟܠ̈ܐ ܕܐܝܬܠܗܝ ܕܪܓܐ ܕܪܬܚܬܐ ܚܠܝܦܐ ܒܐܘܪܚܐ ܕܗܘܓܢܬܐ. ܚܕܟܡܐ ܡܢ ܕܐܢܝ ܫܟܠ̈ܐ ܕܐܟܝ ܦܪܐ ܓܘܝܗܝ ܦܪܫܬܐ ܒܐܘܪܚܐ ܕܗܘܓܢܬܐ، التبخير. ܟܕ ܒܐܝ ܐܘܪܚܐ ܡܫܢܝ ܠܗܝ ܐܘ ܡܫܚܠܦܝ ܠܗܝ ܠܗܘܦ̈ܐ. ܒܬܪ ܗܕܟ ܠܘܬܐ ܕܐܢܝ ܗܘܦ̈ܐ ܠܫܟܠ̈ܐ ܚܠܝܦ̈ܐ. ܝܥܢܝ ܐܝܐ عملية ܩܛܪܐ ܐܘ ܩܛܪܢܬܐ ܒܪܝܐ ܟܡ ܫܚܠܘܦܐ ܕܐܢܝ ܗܘܠܐ، ܕܐܢܝ ܫܚܬ̈ܐ، ܒܐܘܪܚܬܐ ܕܗܘܓܢܬܐ، ܗܘܓܐ ܡܫܚܠܦ ܠܗܘܦܐ، ܒܬܪ ܗܕܟ ܗܘܦܐ ܒܬ ܒܪܐ ܠܘܬܐ ܓܘܗ تكاثف، ܘܒܬ ܦܝܫܝ ܠܚܪܬܐ ܫܟܠ̈ܐ ܚܠܝܦ̈ܐ ܕܡܦܠܚ ܠܗ ܒܪܢܫܐ. ܡܢ ܕܐܢܝ ܣܘܪܥܦ̈ܐ ܐܢܢܩܝ̈ܐ ܪܒܐ ܝܠܗܝ. ܐܘ ܐܢܢܩܝܐ ܝܠܗ ܐܢܐ ܣܘܪܥܦ̈ܐ، مشتقات ܢܦܛܐ. ܬܟܪܚ ܡܢܗ ܒܢܙܝܢ ܛܝܣܝܬܐ، ܒܢܙܝܢ ܕܪ̈ܕܝܬܐ، ܢܦܛܐ ܚܘܪܐ ܕܡܦܠܚܚ ܠܗ ܓܘ ܒܬ̈ܐ ܩܐ ܡܫܚܘܢܐ، ܘܢܦܛܐ ܕܕܝܙܠ مولدات، ܘܢܦܛܐ ܟܘܡܐ، ܘܬܢ ܡܫܚܐ، ܘܬܪܒܐ دهون. ܐܢܐ ܫܒܘܩ ܡܢ دهون الشحوم، ܝܥܢܝ ܫܒܘܩ ܡܢ ܬܘܣܦܝܬ̈ܐ ܝܩܘܪ̈ܐ، مخلفات ثقيلة، ܘܚܕܟܡܐ ܗܘܦ̈ܐ. ܐܢܐ ܝܠܗܝ ܡܢ ܣܘܪܥܦܐ ܕܢܦܛܐ، ܦܝܫܝ ܡܦܘܠܛܐ ܟܠܗ ܡܢ ܢܦܛܐ. ܘܟܠ ܚܕ ܡܢܬܐ ܡܦܠܚܬܐ ܕܓܢܗ ܝܠܗ. ܦܝܫܝ ܡܘܒܕܐ ܚܕܟܡܐ ܡܢ ܐܢܐ ܣܘܪܥܦ̈ܐ ܓܘ ܡܪܚܫܐ ܕܡܨܥܝ̈ܐ ܚܠܝܦ̈ܐ. ܒܐܘܪܚܬܐ، ܝܥܢܝ ܫܢܝܬܐ. ܪ̈ܕܝܬܐ ܝܠܗܝ، ܩܛܪܐ ܝܠܗܝ، ܛܝܣܝܬܐ ܝܠܗܝ. ܘܚܕܟܡܐ ܡܢܗ ܡܦܠܚܝ ܠܗ ܓܘ ܡܫܪܝܐ ܕܡܘܠܕܬܐ ܕܟܗܪܒܝܐ. ܐܠܐ ܐܝ ܒܢ ܕܥܒܕܚ ܠܗܝ ܐܝܟ ܒܘܩܪܐ، ܕܐܟܝ ܡܨܚ ܥܒܕܚ ܝܘܬܪܢܐ ܡܢ ܣܘܪܥܦܐ ܕܢܦܛܐ؟ ܐܘ ܕܐܟܝ ܡܨܚ ܝܬܪܢܬܐ، ܐܘ ܫܩܠܚ ܝܘܬܪܢܐ، ܕܐܟܝ ܡܢ نفس ܡܢܕܝ، ܡܢ ܣܘܪܥܦܐ ܕܢܦܛܐ، ܡܢܕܝ ܩܕܡܝܐ. ܠܐܟܐ ܦܝܫܝ ܡܘܒܕܐ ܚܕܟܡܐ ܡܢܗ ܚܕ ܓܘ ܡܪܚܫܬܐ ܕܡܨܥܝ̈ܐ ܚܠܝܦ̈ܐ ܕܫܢܝܬܐ. ܐܝܐ ܚܕ. ܬܪܝ، ܓܘ ܡܫܪܝܐ ܕܡܘܠܕܬܐ ܕكهرباء، ܓܘ محطات طاقة كهربائية، ܝܥܢܝ ܒܥܝܐ ܝܠܗ ܐܡܢܝ ܗܘܠܐ. ܐܠܐ ܕܬܠܬܐ ܝܗܘܐ ܣܘܪܥܦ̈ܐ ܐܚܪ̈ܢܐ ܝܦܠܚܝ ܐܘ ܦܝܫܝ ܡܘܦܠܚܐ ܡܚ ܗܘܠܐ ܩܕܡܝܐ، ܐܣܝܐ ܕܨܢܥܬܐ، ܦܝܫܝ مادة أولية ܕܩܝܡܐ ܨܢܥܬܐ. ܦܝܫܝ ܡܛܘܪܣܐ ܡܢܝܗܝ ܪܒܐ ܨܢܥܝܬ̈ܐ، ܦܪܝܫܐܝܬ ܨܢܥܝܬ̈ܐ ܕܟܝܡܝܐ ܕܢܦܛܐ ܕܐܡܪܝ ܠܗ. ܦܐ ܐܢܐ ܚܕܟܡܐ ܡܢ ܕܐܢܐ ܣܘܪܥܦ̈ܐ ܝܥܒܪܝ ܗܘܠܐ ܩܕܡܝܐ ܓܘ ܨܢܥܬܐ ܐܚܪܬܐ ܕܝܠܗ ܐܡܪܝ ܠܗ ܨܢܥܬܐ ܟܝܡܝܬܐ ܕܢܦܛܐ. ܟܕ ܝܗܘܐ ܡܢܗ ܡܛܪܣܝ ܡܢܗ ܗܘܠܐ ܪܒܐ ܡܚ ܦܠܣܬܝܟ، مطاط، ܪܘܪܐ، ألياف، ܩܛܢܐ، ܥܡܪܐ ܘܫܝܪܐ ܨܢܥܬܢܝܐ، ܘܗܘܠܐ ܡܒܫܪܢܐ ܘܢܦܬܠܝܢ ܘܐܕܫ̈ܐ ܕܥܛܪ̈ܐ، ܨܒܥ̈ܐ، أصباغ، ܕܪ̈ܡܢܐ، ܗܘܠܐ ܕܣܩܠܬܐ، مواد تجميل، ܘܩܝܪܐ ܘܙܦܬܐ. ܐܢܐ ܟܠܝܗܝ ܝܠܗܝ ܡܢ ܨܢܥܝܬ̈ܐ ܕܟܝܡܝܐ ܕܢܦܛܐ، كيميائيات النفط. ܨܢܥܬܐ ܨܦܝܬܐ ܕܢܦܛܐ ܩܝܡܐ ܗܘܐ ܩܘܪܒܐ ܡܢ ܚܩܠܐ ܕܢܦܛܐ. ܫܘܪܝܐ ܕܝܗ، ܐܝܐ ܨܢܥܬܐ ܨܦܝܬܐ ܕܢܦܛܐ، ܐܝܟܐ ܩܝܡܐ ܗܘܐ؟ ܩܘܪܒܐ ܡܢ ܚܩܠܐ ܕܢܦܛܐ ܒܐܬܝܐ. ܐܠܐ ܛܘܪܢܬܐ ܕܡܨܥܐ ܕܫܢܝܬܐ، ܒܬܪ ܡܐ ܒܪܝܐ ܛܘܪܐ ܓܘ ܫܢܝܬܐ، ܦܪܝܫܐܝܬ ܣܦܝܢ̈ܐ ܫܢܝܢ̈ܐ ܕܢܦܛܐ. ܣܦܝܢ̈ܐ ܡܫܢܝ ܢܦܛܐ ܟܡܝܘܬܐ ܓܘܪ̈ܐ. ܗܕܟ ܦܝܫ ܠܗ، ܘܡܢܕܝ ܐܚܪܢܐ ܡܦܠܚܬܐ ܕܐܒܘܒ̈ܐ ܠܫܢܝܬܐ، ܠܐ ܒܣ ܣܦܝܢ̈ܐ ܐܠܐ ܐܒܘܒ̈ܐ ܘܬܪܝܠܬ̈ܐ ܘܐܚܪܢܐ ܪܚܩܘܝܬ̈ܐ ܓܘܪ̈ܐ. ܗܕܟ ܫܒܩ ܠܗ ܨܢܥܬܐ ܠܩܝܡܐ ܒܫܘܦܢ̈ܐ ܪܚܩܐ ܪܒܐ ܡܢ ܚܩܠܐ ܕܢܦܛܐ ܐܕܝܘܡ. ܦܪܝܫܐܝܬ ܓܒ ܚܕܟܡܐ ܡܐܢ̈ܐ ܟܕ ܦܫܛܐ ܡܦܪܝܬܐ ܕܢܦܛܐ. ܚܕܟܡܐ ܨܢܥܝܬ̈ܐ ܨܦܝܬܐ ܕܢܦܛܐ ܟܐ ܩܝܡܝ ܓܒ ܡܐܢ̈ܐ. ܬܡܐ ܓܒ ܡܐܢ̈ܐ، ܣܒܒ ܓܘ ܡܐܢ̈ܐ ܟܐ ܦܫܛܐ ܡܦܪܝܬܐ ܕܢܦܛܐ، ܟܐ ܐܬܝ ܠܗ ܡܐܢ̈ܐ ܒܐܘܪܚܐ ܕܐܒܘܒ̈ܐ، ܐܘ ܪܕܝܬ̈ܐ ܟܐ ܦܪܐ ܢܦܛܐ ܓܘ ܡܐܢ̈ܐ. ܡܐܢ̈ܐ، ܓܘ ܢܦܛܐ ܟܬܐ ܝܡܬܠ ܡܐܢ̈ܐ. ܐܘ ܦܝܫܝ ܗܘܠܐ ܩܕܡܝܐ ܕܐܝܐ ܨܢܥܬܐ ܢܦܩܬܐ ܒܨܘܪ ܦܚܡܐܝܬ. ܦܡܢ ܗܕܟ ܡܢܕܝ ܩܕܡܝܐ ܬܡܐ ܦܝܫܝ ܓܘ ܡܐܢ̈ܐ، ܩܝܡܝ ܨܢܥܝܬ̈ܐ ܨܦܝܬܐ ܕܢܦܛܐ ܓܘ ܡܐܢ̈ܐ. ܣܒܒ ܕܐܟܝ ܐܡܪܢ ܟܐ ܦܪܐ ܢܦܛܐ ܟܬܐ، ܐܘ ܗܘܠܐ ܩܕܡܝܐ ܕܐܢܝ ܨܢܥܝܬ̈ܐ ܘܡܢܕܝ ܐܚܪܢܐ ܕܝܠܗ ܢܦܩܬܐ ܒܨܘܪ ܦܚܡܐܝܬ. ܘܠܐ ܒܣ ܐܝܐ، ܐܠܐ ܡܦܫܛܐ ܠܐܗܐ ܨܢܥܬܐ ܓܒ ܡܐܢ̈ܐ ܨܪܦܬܐ ܕܡܦܪܝܢܘܬܐ ܡܢ ܣܘܪܥܦܐ ܕܢܦܛܐ ܒܝܡܐ. ܝܥܢܝ ܣܢܝܐ ܝܠܗ ܡܨܪܘܦܐ ܨܪܦܬܐ ܕܐܢܝ ܬܦܪܝܬ̈ܐ ܕܝܗ، منتوجات ܕܝܗ، ܕܝܠܗ ܡܬܪܘܨܐ ܠܗ ܡܢ ܢܦܛܐ ܒܐܘܪܚܐ ܕܝܡܐ ܡܙܒܢܐ ܠܗܝ. ܡܢ ܛܘܦܣܐ ܒܘܫ ܓܘܪܐ ܥܕܬܢ معمل ܨܦܝܬܐ ܕܢܦܛܐ ܩܘܪܒܐ ܡܕܝܢܬܐ ܕܥܕܢ ܓܘ ܝܡܢ، ܐܦܢ ܕܠܝܬ ܒܝܪ̈ܐ ܕܢܦܛܐ ܓܘ ܝܡܢ. ܠܝܬ ܒܝܪ̈ܐ ܕܢܦܛܐ ܓܘ ܝܡܢ ܬܝܡܢܝܬܐ. ܐܠܐ ܫܘܦܐ ܕܝܡܢ ܕܝܠܗ ܢܦܝܠܐ ܥܠ ܐܘܪܚܐ ܫܢܝܬܐ ܕܢܦܬܐ ܒܝܢ ܥܡܐ ܥܪܒܝܐ ܝܡܐ ܣܡܘܩܐ ܘܩܢܝܐ ܣܘܝܣ ܘܝܘܪܘܦ. ܝܥܢܝ ܚܫܒܬ ܠܗ ܛܝܡܢܐ ܕܟܘܬܐ ܓܪܘܬܐ ܬܒܝܠܝܬܐ ܡܢ ܣܒܒ ܝܡܢ، ܐܘ ܫܘܦܐ ܕܡܝܢܐ ܕܥܕܢ، ܫܘܦܐ ܕܡܝܢܐ ܕܥܕܢ ܕܝܠܗ ܢܦܝܠܐ ܥܠ ܐܘܪܚܐ ܕܫܢܝܬܐ ܕܢܦܛܐ ܕܢܦܠ ܒܝܢ ܥܒܐ ܥܪܒܝܐ ܘܝܡܐ ܣܡܘܩܐ ܘܩܢܝܐ ܣܘܝܣ ܘܝܘܪܘܦ. ܦܐ ܐܘܐ ܡܝܢܐ ܕܥܕܢ ܦܝܫܠܗ ܐܢܢܩܝܘܬܐ ܛܠܗ ܩܢܘܡܝܬܐ، ܡܢ ܣܒܒ ܦܐܫ ܡܘܦܪܐ ܢܦܛܐ ܒܐܗܐ ܫܘܦܐ ܒܦܫܝܛܘܬܐ. ܘܦܝܫܠܗ ܡܨܝܢܬܐ ܩܐ ܡܥܡܠܬܐ ܨܦܝܬܐ ܓܘ ܥܕܢ، ܨܪܦܬܐ ܕܡܦܪܝܢܘܬܐ ܒܪܘܟܢܐ، ܐܝܟܐ ܡܨܪܦܝ ܠܗ ܟܘܬܐ ܝܡܢܐ ܡܥܪܒܝܐ ܡܢ ܕܡܘܬ ܓܙܪܬܐ ܥܪܒܝܬܐ ܘܟܘ ܐܬܪ̈ܘܬܐ ܕܡܕܢܚܐ ܕܐܦܪܝܩܝܐ. ܣܒܒ ܕܝܢܐ ܢܦܠܐ ܠܚܕ ܫܘܦܐ ܐܢܢܩܝܐ ܛܠܐ ܕܐܟܝ ܕܐܡܪܢ، ܩܘܪܒܐ ܕܥܒܐ ܥܪܒܝܐ، ܝܡܐ ܣܡܘܩܐ ܘܩܢܝܐ ܣܘܝܣ، ܡܢ ܡܨܪ ܬܐ ܝܡܐ ܡܨܥܝܐ ܡܢ ܬܡܢ ܬܐ ܐܘܪܘܦܐ. ܩܝܡܝ ܡܨܢܥ̈ܐ ܡܨܦܝܬܐ ܕܢܦܛܐ ܓܘ ܫܘܠܡܐ ܕܐܒܘܒ̈ܐ، ܠܐ ܒܣ ܓܘ ܡܝܢܐ، ܐܠܐ ܗܡ ܩܝܡܝ ܓܘ ܫܘܠܡܐ ܕܐܒܘܒ̈ܐ ܫܢܝܬܐ ܕܢܦܛܐ ܡܚܕܝ ܠܗ ܓܘ ܡܕܝܢܬܐ ܕܛܪܒܠܘܣ ܥܠ ܡܪܙܐ ܠܝܘܢܢܝܐ، ܕܦܪܩ ܒܝܗ ܚܛܐ ܕܐܒܘܒ̈ܐ ܕܢܦܛܐ ܥܝܪܩܝܐ ܠܝܡܐ ܡܨܥܝܐ، ܓܪܫܐ ܚܕ ܚܘܬܗ. ܦܪܩ ܚܛܐ ܕܐܒܘܒ̈ܐ ܕܢܦܛܐ ܥܝܪܩܝܐ ܠܝܡܐ ܡܨܥܝܐ ܓܘ ܡܕܝܢܬܐ ܕܛܪܒܠܘܣ ܓܘ ܥܠ ܡܪܙܐ ܠܝܘܢܢܝܐ. ܘܗܡ ܐܝܬܢ ܓܘ ܡܝܢܐ ܕܙܗܪܢܝ ܬܐ ܝܡܢܐ ܕܒܝܪܘܬ ܦܪܩ ܚܛܐ ܕܐܒܘܒ̈ܐ ܕܢܦܛܐ ܣܥܘܕܝܐ ܕܝܡܪܝ ܠܗ pipeline. ܚܛܐ ܕܢܦܛܐ ܣܥܘܕܝܐ pipeline ܦܪܩ ܓܘ ܡܝܢܐ ܕܙܗܪܢܝ ܕܝܠܗ ܢܦܝܠܐ ܓܘ ܝܡܢܐ، ܬܐ ܝܡܢܐ ܕܒܝܪܘܬ ܓܘ ܠܒܢܢ. ܐܝܐ بالنسبة ܠܫܢܝܬܐ ܕܢܦܛܐ. ܐܠܐ ܒܘܬ ܒܘܥܕܐ ܕܫܘܩܐ، ܥܡܘܠܐ ܕܫܘܩܐ، ܥܒܕܬܐ ܕܫܘܩܐ ܘܡܥܒܕܢܘܬܐ، تأثير ܕܝܗ ܥܠ ܩܝܡܬܐ ܕܨܢܥܬܐ ܨܦܝܬܐ، ܓܠܐ ܠܗ ܒܚܪܬܐ ܡܥܒܕܢܘܬܐ ܓܘܪܬܐ ܟܕ ܩܝܡܝ ܒܥܕܢܐ ܕܩܐܡ ܡܢܝܢܐ ܡܢ ܡܨܢܥ̈ܐ ܒܘܫ ܪܘܪܒܐ ܩܘܪܒܐ ܡܢ ܫܘܩܐ ܕܡܘܒܬܐ ܣܘܪܥܦܐ ܕܢܦܛܐ. ܣܒܒ ܡܓܘܪܐ ܡܢ ܡܨܢܥ̈ܐ ܕܝܠܗܝ ܐܢܝ ܡܬܪܨܝ ܡܘܒܬܐ ܣܘܪܥܦܐ ܩܝܡܝ ܩܘܪܒܐ ܕܫܘܩܐ. ܐܢ ܡܐ ܕܥܒܪ ܡܢܗ ܓܘ ܡܪܚܫܬܐ ܕܡܨܥܝ ܫܢܝܬܐ ܘܡܘܠܕܬܐ ܕܟܗܪܒܐ. ܕܐܟܝ ܕܐܡܪܢ ܐܢܝ ܣܘܪܥܦܐ ܚܕܟܡܐ ܡܢܗ ܦܝܫܝ ܡܘܦܠܚܐ ܓܘ ܫܒܝܠܐ ܕܡܫܢܝܬܐ ܘܡܢܗ ܡܐ ܕܦܝܫ ܡܘܦܠܚܐ ܓܘ ܡܘܠܕܬܐ ܕܒܪܩܐ ܟܗܪܒܝܐ. ܐܘ ܟܡܐ ܐܡܪܚ ܠܚܕ ܓܗܐ ܐܚܪܬܐ ܐܝܒܢ ܬܢܚ ܠܗ نفس ܡܢܕܝ ܐܢܝ نقاط. ܡܢܕܝ ܚܕ ܥܒܪ ܓܘ ܡܪܚܫܬܐ ܕܡܨܥܝ ܫܢܝܬܐ، ܕܬܪܝ ܡܘܠܕܬܐ ܕܟܗܪܒܐ، ܐܘ ܬܠܬܐ ܚܕܟܡܐ ܡܢܗ ܥܒܪ ܡܢܗ ܓܘ ܗܘܠܚ ܡܝܐ ܘܨܢܥܬܐ ܟܡܝܬܐ ܕܢܦܛܐ ܕܐܟܝ ܕܩܘܕܠܢ ܦܠܣܬܝܟ ܡܛܛܐ ܘܫܪܟܐ. ܥܠ ܕܐܗܐ ܐܣܐ ܩܡ ܠܗ ܨܢܥܬܐ ܓܘܪܬܐ ܨܦܝܬܐ ܕܢܦܛܐ ܓܘ ܡܕܝܢܬܐ ܕܐܡܣܬܪܕܡ. ܓܘ ܡܕܝܢܬܐ ܕܐܡܣܬܪܕܡ ܘܓܘ ܡܕܝܢܬܐ ܕܠܢܕܢ ܘܓܘ ܡܕܝܢܬ̈ܐ ܐܚܪ̈ܢܐ ܡܥܪܒܐ ܕܝܘܪܘܦ ܘܓܘ ܝܦܢ. ܡܕܝܢܬܐ ܕܐܡܣܬܪܕܡ ܓܘ ܗܘܠܢܕܐ، ܠܢܕܢ ܓܘ ܒܪܝܛܢܝܐ، ܘܦܢܝܬ̈ܐ ܐܚܪ̈ܢܐ ܕܝܠܗ ܡܪܐ ܕܚܪܐ ܓܘ ܡܥܪܒܐ ܕܝܘܪܘܦ ܐܚܪܢܐ ܓܘ ܝܦܢ. ܣܒܒ ܕܝ ܬܡܐ ܐܝܬܢ ܐܘܪ̈ܚܬܐ ܫܢܝܬܐ ܐܪܙܢ ܝܡܝܐ. ܓܘ ܨܢܥܬܐ ܕܨܦܝܬܐ ܕܢܦܛܐ ܐܕܝܘܡ ܝܠܗ ܡܬܛܘܪܢܬܐ ܠܕܪܓܐ ܓܘܪܐ. ܨܢܥܬܐ ܕܢܦܛܐ، ܨܦܝܬܐ ܕܢܦܛܐ، تكرير ܢܦܛ ܐܕܝܘܡ ܝܠܗ ܦܝܫ ܡܚܫܒܢܬܐ ܡܨܥܝܬܐ ܡܬܛܘܪܢܬܐ ܠܕܪܓܐ ܓܘܪܐ. ܬܡܐ؟ ܣܒܒ ܥܒܪܐ ܓܘܗ كيمياء ܘܡܚܪܘܬܐ. ܥܒܪܐ ܓܘܗ كيمياء وهندسة. ܐܝܐ ܝܠܗ تعليل ܗܠܒܬ. ܨܢܥܬܐ ܨܦܝܬܐ ܕܢܦܛܐ ܐܕܝܘܡ ܝܠܗ ܡܬܛܘܪܢܬܐ ܠܕܪܓܐ ܓܘܪܐ. ܦܘܢܝܐ، ܣܒܒ ܥܒܪܐ ܓܘܗ كيمياء ܘܡܚܪܘܬܐ ܠܕܪܓܐ ܓܘܪܐ. ܒܘܬ ܗܝ ܫܚܡܠ ܠܗ ܪܫܡܠܐ ܓܘܪܐ، ܘܕܐܗܐ ܝܬܝܪ ܡܐ ܕܩܝܡܐ ܐܬܪ̈ܘܬܐ ܥܬܝܪ̈ܐ. ܐܝܒܢ ܐܠܐ ܚܕ ܐܝܒܢ ܕܐܡܪܚ ܠܗ ܪܫܡܠܐ ܓܘܪܐ ܩܐ ܬܚܠܬ التعليل. ܩܐ ܬܚܠܬ التعليل. فإذن، ܦܝܫܐ ܡܚܫܒܢܬܐ ܨܢܥܬܐ ܨܦܝܬܐ ܕܢܦܛܐ ܝܠܗ ܡܢ ܨܢܥܬܐ ܡܬܛܘܪܢܬܐ ܠܕܪܓܐ ܓܘܪܐ ܣܒܒ ܥܒܪ كيمياء ܡܚܪܘܬܐ ܓܘܗ ܒܘܬ ܕܐܗܐ ܫܚܡܠ ܠܗ ܪܫܡܠܐ ܓܘܪܐ. ܒܘܬ ܕܐܗܐ ܝܬܝܪ ܡܐ ܕܩܝܡܝ ܐܢܝ ܨܢܥܝܬ̈ܐ ܓܘ ܐܬܪ̈ܘܬܐ ܥܬܝܪ̈ܐ ܪܫܡܠܝ̈ܐ ܓܘܪ̈ܐ ܡܟ ܝܦܢ، ܐܬܪ̈ܘܬܐ ܕܡܥܪܒܐ ܕܝܘܪܘܦ. ܐܘ ܐܝܒܢ تعليل، علل، ܥܒܕܚ ܠܗ ܒܚܕ شكل ܐܚܪܢܐ. ܐܝܒܢ ܕܐܡܪܚ ܠܗ ܐܟܐ علل، علل ܐܟܐ. ܝܬܝܪ ܡܐ ܕܩܝܡܐ ܨܢܥܬܐ ܨܦܝܬܐ ܕܢܦܛܐ ܓܘ ܐܬܪ̈ܘܬܐ ܥܬܝܪ̈ܐ ܒܝܫܐܝܬ ܡܟ ܝܦܢ، ܐܬܪ̈ܘܬܐ ܕܡܥܪܒܐ ܕܝܘܪܘܦ. ܒܐܡܪܚ ܠܗ ܦܘܢܝܐ، ܣܒܒ ܝܠܗ ܨܢܥܬܐ ܡܬܛܘܪܢܬܐ، ܐܟܐ ܦܘܢܝܐ ܒܐܡܪܚ. ܠܕܪܓܐ ܓܘܪܐ ܘܥܒܪ ܓܘܗ ܟܡܝܡܐ ܚܪܬܐ ܒܕܐܗܐ ܫܚܡܘܠܐ ܠܫܡܠܐ ܓܘܪܐ. ܐܝܒܪ ܚܠܚܬ ܟܬܒܚ ܠܗ. ܡܨܢܥܐ ܚܕܬܐ ܕܨܦܝܬ ܢܦܛܐ ܫܚܡܠܝ ܫܬܝܚܘܝܬ̈ܐ ܪܘܝܚ̈ܐ ܡܢ ܐܪܥܐ. ܩܕ ܒܢܝ ܡܨܢܥܐ ܕܨܦܝܬ ܢܦܛܐ ܒܥܝܐ ܝܠܗ ܪܒܐ ܫܬܝܚܘܬܐ ܡܢ ܐܪܥܐ. ܚܕܟܡܐ ܡܢܝܗܝ 200 ܠܟܝܠܘܡܬܪ̈ܐ ܡܪܒܥܐ. ܦܪܣ ܥܠܡ ܣܒܒ ܒܥܝܐ ܝܠܗ ܬܒܢܝܢ̈ܐ ܘܫܘܬܐܣ̈ܐ ܕܨܦܝܬܐ ܕܢܦܛܐ، ܡܢܝܗܝ ܒܘܪܓܐ ܥܠܝܐ ܘܩܘܝܬ̈ܐ، مخازن، ܚܦܪ̈ܝܐ، ܓܘܬܢܝ̈ܐ، ܪܘܪ̈ܒܐ ܝܗܘܝ. ܝܥܢܝ كروية، ܗܘܐ خزانات معدنية كروية. ܗܡ ܐܝܬܢܝ ܦܘܪ̈ܢܐ ܪܘܪ̈ܒܐ ܠܗܝܛ̈ܐ. ܐܝܬܢܝ ܦܘܪ̈ܢܐ ܐܢܝ ܝܠܗܝ مشتعل، ܝܥܢܝ ܒܠܗܝܐ. ܫܒܘܩ ܡܢ ܫܒܟܐ ܩܛܪܢܐ ܡܢ خطوط ܕܐܒܘܒ̈ܐ ܫܝ ܢܦܛܐ ܩܐ ܩܘܛܪ̈ܐ ܕܒܪܝ ܓܘ تقطير. ܘܗܡ ܦܝܫܝ ܡܫܘܢܝܐ ܚܠܝܦ̈ܐ، ܦܝܫܝ ܡܫܘܢܝܐ ܓܘ ܕܐܢܐ ܦܪܝܘܬܐ، ܝܥܢܝ ܡܐ ܦܝܫܝ ܡܬܘܪܨܐ ܡܢ ܣܘܪܥܦܐ ܕܢܦܛܐ ܡܟܬܐ، ܦܝܫܝ ܡܫܘܢܝܐ ܒܕܐܢܐ ܐܒܘܒ̈ܐ ܦܢܝܬ̈ܐ ܐܚܪ̈ܢܐ ܕܡܘܒܪܬܐ. ܫܒܘܩ ܡܢ ܕܐܗܐ ܟܠܗ، ܪܘܪܒܘܬܐ ܘܛܘܘܪܐ ܓܘ ܡܨܢܥܐ ܕܨܦܝܬ ܢܦܛܐ. ܝܥܢܝ ܒܪܐ ܪܒܐ تطور ܓܘ ܕܐܢܐ ܡܨܢܥ̈ܐ. مع العلم ܐܘ ܒܐܡܪܚ ܒܗ ܥܠܠ، ܪܘܪܒܘܬܐ ܘܛܘܘܪܐ ܓܘ ܡܨܢܥܐ ܕܨܦܝܬܐ ܕܢܦܛܐ، ܐܠܐ ܡܐ ܕܦܐܫ ܡܘܦܠܚܐ ܡܢ ܕܐܬܐ ܪܘܚܝܐ ܒܐܗܐ ܨܢܥܬܐ ܝܠܗ ܒܨܘܪܐ ܦܚܡܐܝܬ. ܐܢ ܦܝܫ ܠܗ ܦܘܚܡܐ، ܡܐ ܡܘܦܠܚܝ ܠܗ ܨܢܥܝܬ̈ܐ ܐܚܪ̈ܢܐ، ܓܘ ܡܨܢܥܬܐ ܕܪ̈ܕܝܬܐ ܐܘ ܒܢܝ سفينة ܘܫܪܟܝ. ܬܡܐ ܡܐ ܕܦܐܫ ܡܘܦܠܚܐ ܡܢ ܐܝܕܬ̈ܐ ܦܠܘܚܝ̈ܐ ܓܘ ܨܢܥܬܐ ܐܘ ܡܨܢܥܐ ܕܨܦܝܬܐ ܕܢܦܛܐ ܝܠܗ ܒܨܘܪܐ ܐܢ ܥܒܕܚ ܠܗ ܦܘܚܡܐ ܡܢ ܨܢܥܝܬ̈ܐ ܐܚܪ̈ܢܐ. ܦܘܢܝܐ، ܐܗܐ ܒܗܝ ܡܐ ܕܝܠܗ ܣܢܝܩܬܐ ܐܠܗ ܐܝܐ ܨܢܥܬܐ ܝܠܗ ܡܗܝܪܘܬܐ ܐܡܢܝܬܐ، ܡܨܝܬܐ ܡܚܪܝܐ ܥܠܝܐ. ܡܢ ܗܕܟ ܐܝܕܐ ܦܠܘܚܝܬܐ ܒܨܘܪܬܐ ܝܠܗ ܪܒܐ. ܠܐܟܐ، ܐܟܐ ܒܬ ܚܠܨܚ ܠܗ، هو تعليل. ܒܐܙܠܚ ܠܕܥܬܝܕ ܕܢܦܛܐ. ܢܦܛܐ ܝܠܗ ܚܕ ܡܘܗܒܬܐ ܪܒܬܐ، ܦܝܫܠܗ ܓܘ ܒܝܬ ܥܠܡܐ ܡܠܝܘܢ̈ܐ ܫܢ̈ܐ ܗܠ ܦܝܫܠܗ ܡܦܘܠܛܐ ܒܐܘܪܚܐ ܕܒܪܢܫܐ ܡܘܒܣܡ ܠܗ ܒܝܗ. ܟܡܐ ܥܒܕܬܐ ܬܘܪܢܬܐ ܕܚܝܘܬܐ ܕܝܗ. ܐܠܐ ܐܘܐ ܡܘܗܒܬܐ ܝܠܗ ܡܬܚܒܬܐ ܘܠܐ ܚܕܬܐ. ܝܠܗ محددة ܘܠܐ ܟܡ ܚܕܬܐ، ܠܐ ܟܡ ܓܕܕܐ. ܘܟܠ ܕܢܬܐ ܕܢܦܛܐ ܕܝܩܕ ܪܚܫ ܠܥܠܡ. ܟܠ ܢܛܦܬܐ ܕܢܦܛܐ ܐܝܡܢ ܕܝܩܕ، ܐܘ ܟܠ ܒܪܡܝܠܐ ܐܝܡܢ ܕܝܩܕ، ܒܬ ܐܙܠ، ܒܠܟܐ ܕܒܪܐ ܒܫܘܦܐ. ܦܠܚ ܠܗ ܒܪܢܫܐ ܕܪܐ ܕ20 ܥܠܡܐ ܘܒܬ ܣܗܡܐ ܪܒܐ ܕܐܗܐ ܡܘܗܒܬܐ. ܕܪܐ ܕ20، ܒܪܢܫܐ ܪܒܐ ܡܘܦܠܚ ܠܗ ܡܢ ܢܦܛܐ، ܟܠ ܪܒܐ ܦܘܠܚܢ̈ܐ ܘܨܢܥܝܬ̈ܐ ܘܓܝܣܐ ܘܡܫܘܚܠܦ̈ܐ ܕܣܢܝܩܘܝܬ̈ܐ. ܘܠܐ ܡܓܪܫܐ ܦܪܩܬܐ ܝܬܝܪ ܡܢ 30 ܫܢ̈ܐ ܐܬܝܢ̈ܐ. ܒܐܝܐ حال، ܒܐܝܐ ܐܣܟܝܡܐ، ܐܝܕܐ ܠܗ ܥܠܡܐ ܐܗܐ ܫܪܪܐ ܩܫܝܬܐ، الحقيقة المرة، ܐܘ ܐܡܪܚ ܠܗ الواقعة. ܡܢ ܗܕܟ ܪܚܫ ܠܗ ܡܨܝܬܐ ܐܡܢܝܐ، ܦܝܫܠܗ ܚܠܝܦܐ ܡܠܐ ܓܘܪܐ ܠܡܛܝܬܐ ܕܡܒܘܥ̈ܐ ܚܕܬ̈ܐ ܬܘܩܦܐ ܫܒܘܩ ܡܢ ܢܦܛܐ. ܝܥܢܝ ܠܐ ܒܪܝܐ ܒܣ ܬܓܪܝ ܢܦܛܐ، ܐܠܐ ܕܚܕܪܝ ܐܘ ܡܫܚܝ ܡܒܘܥ̈ܐ ܐܚܪ̈ܢܐ ܢܦܛܐ. ܡܨܚ ܠܐܟܐ ܕܪܡܙܚ ܠܣܒܒ ܒܘܫ ܐܢܢܩܝܐ ܦܝܫܠܗ ܡܘܩܪܒܐ ܠܣܩܒܠܬܐ ܕܩܛܪ̈ܐ ܕܦܪܩܬܐ ܕܢܦܛܐ. ܝܥܢܝ ܐܝܬ ܚܕܟܡܐ ܚܘܫܒ̈ܐ ܐܘ ܚܕܟܡܐ ܣܒܒ̈ܐ ܦܝܫܠܗ ܡܘܩܪܒܐ ܡܢ ܓܒ ܒܣ ܬܟܠܬܐ ܠܢܦܛܐ ܒܠܚܘܕ ܓܘ ܩܝܡܬܐ ܕܨܢܥܬܐ. ܡܢ ܕܐܢܝ ܐܘܪ̈ܚܬܐ ܝܠܗܝ ܦܠܛܬܐ ܕܢܦܛܐ ܡܢ ܫܚܪܐ ܟܐܦܝܐ. ܡܢܕܝ ܐܚܪܢܐ ܦܠܛܬܐ ܕܢܦܛܐ ܡܢ ܫܘܥܐ ܕܪܟܝܟܐ، ܝܥܢܝ صخور الطفل. ܐܝܬܢ ܡܢܕܝ ܐܢܢܩܝܐ ܠܐܟܐ ܫܚܡܠܬܐ ܕܬܘܩܦܐ ܫܡܫܝܐ، استغلال طاقة شمسية، ܕܝܠܗ ܢܩܕܐ ܬܡܙ، ܫܚܡܠܬܐ ܕܚܡܝܡܘܬܐ ܕܥܒ̈ܐ ܕܐܪܥܐ، ܫܚܡܠܬܐ ܕܬܘܩܦܐ ܕܚܡܝܡܘܬܐ ܘܠܦܐ ܕܡܠܐ ܘܛܘܒܐ ܓܘ ܝܡܐ ܘܐܘܩܝܢܘܣܐ، حتى ܡܠܐ ܘܛܘܒܐ ܕܡܬܘ ܓܙܪ ܓܘ ܝܡܐ ܘܐܘܩܝܢܘܣܐ ܒܝܕ ܠܗ ܫܚܡܠܐ. ܡܢܕܝ ܐܚܪܢܐ ܫܚܡܠܬܐ ܕܚܝܠܐ ܕܦܘܚܝܐ ܓܘ ܡܘܠܕܬܐ ܕܬܘܩܦܐ ܟܗܪܒܝܐ. ܡܪܘܚܬܐ ܕܫܚܡܠܬܐ ܕܬܘܩܦܐ ܢܘܬܝܐ، ܡܘܠܕܬܐ ܕܟܗܪܒܐ، ܚܕܟܡܐ ܐܬܪ̈ܘܬܐ ܡܦܠܚܝ ܬܘܩܦܐ ܢܘܬܝܐ، طاقة ذرية، ܓܘ ܒܪܩܐ. ܡܢܕܝ ܐܚܪܢܐ ܐܚܪܝܐ ܦܠܛܬܐ ܕܟܘܚܠܐ ܘܫܪܟܝ ܡܐ ܕܚܫܚ ܐܝܟ ܝܘܩܕܢܐ ܡܢ ܝܥܝܬ̈ܐ ܘܫܪܟܝ. ܦܠܛܝܢ ܟܚܘܠ ܡܢܗ ܩܕ ܦܐܫ ܚܫܝܚܐ ܡܐܟ ܝܘܩܕܢܐ ܡܢ ܝܥܝܬ̈ܐ ܘܫܪܟܝ. ܐܘܐ ܝܘܟܘܢ ܕܝܪ ܣܝܠܝܟܘܢ ܢܦܛܐ. ܒܐܙܠܚ ܠܚܕ ܬܘܩܦܐ، ܚܕ ܡܒܘܥܐ ܐܚܪܢܐ ܡܢ ܬܘܩܦܐ ܝܠܗ ܬܘܩܦܐ ܫܡܫܝܐ. ܡܨܝܢܬܐ ܝܠܗ ܫܪܪ ܬܘܩܦܐ ܫܡܫܝܐ ܓܪܐ ܐܣܝܐ ܓܘ ܓܓܠܐ ܕܬܘܩܦܐ. ܦܪܝܫܐܝܬ ܣܒܒ ܝܠܗ ܬܘܩܦܐ ܢܩܕܐ ܘܫܪܟܐ ܝܠܗ ܦܪܩܢܐ. ܝܥܢܝ ܫܡܫܐ ܝܠܗ ܒܗܦܟܡܐ ܕܝܠܗ ܬܘܚܦܐ ܐܚܪ̈ܢܐ، ܫܚܪܐ ܘܢܦܛܐ ܘܗܘܦܐ ܘܐܚܪ̈ܢܐ ܫܪܟܐ، ܣܒܒ ܐܢܝ ܦܪܩܝ، ܘܐܟܐ ܝܠܗ، ܘܫܚܬܢ̈ܐ ܝܠܗܝ، ܘܐܟܐ ܝܠܗ ܫܡܫܐ ܝܠܗ ܢܩܕܐ، ܘܗܪ ܦܝܫܐ ܠܐ ܦܪܩܐ. ܐܦܢ ܕܪܒܐ ܝܠܗ ܢܦܩܬܐ ܕܫܚܡܬܐ ܒܥܕܢܐ ܕܩܐܡ، ܐܠܐ ܕܘܥܬܢܐ ܒܣܒܪܐ ܝܠܗ ܡܒܨܪܬܐ ܕܐܢܝ ܢܦܩܬܐ ܓܘ 10 ܫܢ̈ܐ ܕܩܝܡܝܐ، ܐܝܟܐ ܕܡܨܐ ܕܥܒܪ، ܥܒܕ ܡܘܪܝܐ ܕܡܒܘܥܐ ܐܚܪܢܐ ܕܬܘܚܦܐ. ܕܘܙ إنه ܡܦܠܚܬܐ ܕܬܘܚܦܐ ܫܡܫܝܐ ܟܬܘܚܦܐ، ܒܥܝܐ ܝܠܗ ܢܦܩܬܐ ܪܒܐ ܩܐ ܫܚܡܬܐ، ܐܠܐ ܒܣ ܣܒܪܐ ܝܠܗ إنه ܬܕܒܨܐ ܢܦܩܬܐ ܟܡܐ ܕܐܬܝ ܫܢ̈ܐ ܐܚܪ̈ܢܐ. ܗܘܠܗ ܐܢܐ ܨܘܪܬܐ ܕܫܚܡܬܐ ܕܬܘܚܦܐ ܫܡܫܝܐ ܒܐܘܪܚܐ ܕܐܢܐ خلايا طاقة شمسية ܕܝܐܡܪܝ ܠܗ. ܐܝܬ ܪܒܐ ܐܘܪ̈ܚܬܐ ܠܫܚܡܢܬܐ ܕܬܘܚܦܐ ܫܡܫܝܐ ܒܘܩܪܢܬܐ ܚܕ ܘܫܘܐܠܐ، ܡܝܕܥ ܥܠܝܗܝ، ܕܟܘܪܐ ܡܝܕܥ ܥܠܝܗܝ. ܡܢܕܝ ܩܕܡܝܐ، ܡܫܚܢܬܐ ܕܡܝ̈ܐ ܓܘ ܐܒܘܒ̈ܐ. ܕܐܟܝ؟ ܦܝܫܝ ܡܬܘܪܨܐ ܒܐܘܪܚܐ ܡܬܚܒܬܐ، ܦܝܫܝ ܡܘܬܒܐ ܥܠ ܐܓܪܐ ܕܒܬ̈ܐ. ܐܝ ܡܬܒܝ ܠܗܝ ܓܘ ܣܩܘܦܐ ܕܒܬ̈ܐ، ܐܓܪܐ ܕܒܬ̈ܐ، ܐܘ ܪܫ ܓܪܐ، سطح المنازل ܕܝܐܡܪܝ ܠܗ. ܗܕܟ ܒܬ ܡܫܚܢܝ ܠܗܝ ܒܬ̈ܐ ܘܒܢܝܫ̈ܐ ܐܚܪ̈ܢܐ. ܝܬܪܝ ܡܢ ܕܐܢܝ ܡܝ̈ܐ ܫܚܝܢ̈ܐ ܓܘ ܡܫܚܢܬܐ ܕܒܬ̈ܐ ܘܒܢܝܫ̈ܐ ܐܚܪ̈ܢܐ. ܝܥܢܝ ܒܢ ܕܐܡܪܚ ܠܗ ܐܝܒܗ ܡܐܟ ܕܐܢܝ ܙܘܦܬ زيتية، ܐܝܒܗ ܠܗ ܚܕ ܡܝ̈ܐ ܐܒܘܒ̈ܐ. ܕܬܪܝ، ܡܬܒܬܐ ܕܢܘܪܐ ܒܐܣܟܝܡܐ ܕܛܠܝܚܬܐ، ܩܡ ܚܫܟ ܡܚܙܚ ܠܗ. ܐܝܐ ܢܘܪܐ ܒܐܣܟܝܡܐ ܕܛܠܝܚܬܐ. ܟܦܫܝ ܙܗܪܝܪ ܫܡܫܐ ܘܩܢܛܪܝ ܠܗ ܥܠ ܩܘܝܬܐ ܕܡܝ̈ܐ ܘܪܬܚܝ. ܐܢܐ ܡܪܥܝܐ، ܐܢܐ ܢܘܪ̈ܐ ܕܝܠܗ ܡܚܫܟܐ ܕعدسات ܛܠܚܝܬܐ. ܡܝ̈ܐ ܥܒܕܝ ܒܝܘܡܐ ܡܟܦܫܝ ܙܗܪܝܪ ܫܡܫܐ. ܐܝܟܐ ܡܩܢܛܪܝ ܠܗܝ؟ ܥܠ ܩܘܝܬܐ، خزانات ܕܡܝ̈ܐ ܘܪܬܚܝ ܡܝ̈ܐ. ܒܪܝ ܡܢܝܗܝ ܗܘܓܐ ܠܡܕܒܪܢܘܬܐ ܕܬܘܩܢܐ ܕܡܘܠܕܬܐ ܟܗܪܒܝܐ. ܗܕܟ ܐܘ ܗܘܓܐ ܡܦܠܚܝ ܠܗ ܩܐ ܓܘ ܬܘܚܦܐ ܕܡܘܠܕܬܐ ܕكهرباء. ܡܢܕܝ ܬܠܬܐ، ܫܢ̈ܐ ܬܘܚܦܐ ܫܡܫܝܐ، خلايا طاقة شمسية. ܦܝܫܐ ܡܬܘܪܨܐ ܡܢ ܨܠܦܐ ܡܢ ܗܘܠܐ سيليكون ܨܦܝܐ. ܘܐܢܝ ܦܠܚܝ ܥܠ ܫܚܠܦܬܐ ܕܬܘܚܦܐ ܫܡܫܝܐ ܢܦܝܠܐ ܥܠܗ. ܐܘ ܬܘܚܦܐ ܫܡܫܝܐ ܕܝܢܦܠ ܥܠ ܕܐܢܝ ܨܠܦܐ، ܐܘ ܐܢܝ ܫܢ̈ܐ، ܡܫܚܠܦ ܠܗ ܬܘܚܦܐ ܫܡܫܝܐ، ܪܫܐܝܬ ܥܒܕ ܬܘܚܦܐ ܟܗܪܒܝܐ. ܘܐܢܝ ܫܢ̈ܐ ܫܡܫܝ̈ܐ، ܐܢܝ خلايا شمسية ܝܠܗ ܒܐܡܪܐ ܐܢܝ ܕܡܩܪܒܝ ܣܗܪ̈ܐ ܐܘܡܢܝ̈ܐ ܬܘܚܦܐ ܟܗܪܒܝܐ ܠܡܦܠܚܬܐ ܕܬܘܩܢܐ ܕܟܝܠܬܐ، ܬܘܩܢܐ ܫܕܪܬܐ ܕܝܕܥܬܐ ܠܐܪܥܐ ܒܥܕܢܐ ܕܩܐܡ. ܝܥܢܝ ܐܝܟܐ ܒܘܫ ܪܒܐ ܡܦܠܚܝ ܠܗ ܐܘܐ ܫܢ̈ܐ ܬܘܚܦܐ ܫܡܫܝܐ؟ ܡܦܠܚܝ ܠܗ ܓܘ ܣܗܪ̈ܐ ܐܘܡܢܝ̈ܐ، ܝܥܢܝ الأقمار الصناعية. ܕܐܟܝ ܦܠܚܝ ܓܘ ܪܩܝܥܐ ܒܪܝܐ، ܡܐܝܟܐ ܕܐܬܐ ܒܪܩܐ؟ ܡܣܒܒ ܐܢܝ ܫܢ̈ܐ ܕܡܬܝ ܠܗ ܐܠܝܗܝ، ܠܐܢܝ ܣܗܪ̈ܐ، ܬܐ ܐܢܝ ܫܢ̈ܐ ܬܘܚܦܐ ܫܡܫܝܐ ܓܪܫܝ ܠܗ ܚܡܝܡܘܬܐ ܘܡܨܝ ܡܦܠܚܝ ܐܘ ܬܘܚܦܐ ܟܗܪܒܝܐ ܓܘ ܬܘܩܢܐ ܕܝܗܝ، ܬܘܩܢܐ ܫܕܪܬܐ ܕܝܕܥܬܐ ܠܐܪܥܐ. ܦܝܫܠܗ ܒܢܝܐ ܒܚܪܝܘܬܐ ܚܕܟܡܐ ܒܬ̈ܐ ܓܘ ܝܦܢ، ܘܚܕܢܐ ܡܚܝܕܐ ܥܝܪܩ، ܘܚܕܟܡܐ ܫܪܟܐ ܡܬܘ̈ܬܐ ܐܚܪ̈ܢܐ. ܦܝܫܠܗ ܡܘܬܒܐ ܐܢܝ ܫܢ̈ܐ ܬܘܚܦܐ ܫܡܫܝܐ ܥܠ ܐܓܪܐ ܒܣܓܒܪܬܐ ܕܫܡܫܐ. ܐܕܝܘܡ ܦܪܣܐ ܝܠܗ ܐܝܐ ܬܪܨܬܐ، ܝܥܢܝ ܬܘܚܦܐ ܫܡܫܝܐ ܡܢ ܫܢ̈ܐ ܫܡܫܝܐ، ܝܥܢܝ ܫܢ̈ܐ ܬܘܚܦܐ ܕܥܒܕܝ ܠܗ. ܐܝܟܐ ܡܬܝ ܠܗ؟ ܪܫ ܓܪܘܬܐ. ܝܣܓܒܠܝ ܟܠ ܝܘܡܐ ܫܡܫܐ، ܘܒܠܝܠܐ ܩܝܡܐ ܒܗܘܝܐ ܕܫܡܫܐ، ܕܝܗܒܝ ܬܘܚܦܐ، ܝܥܢܝ ܕܝܗܒܝ ܬܘܚܦܐ ܬܐ ܡܢܕܝ ܕܡܦܠܚܝ ܠܗ ܓܘܗ. ܩܡ ܠܗ ܡܘܠܘܕܐ ܬܘܚܦܐ ܟܗܪܒܝܐ ܠܣܢܝܩܘܬܐ ܕܒܬ̈ܐ. ܐܢܝ ܫܢ̈ܐ ܕܐܟܝ ܐܡܪܢ ܟܡ ܢܨܒܝ ܪܫ ܓܪܐ، ܗܕܟ ܦܝܫܠܗ ܒܝܠܐ ܬܘܚܦܐ ܚܡܝܡܘܬܢܝܐ ܐܘ ܒܪܩܐ ܐܘ ܪܒܐ ܡܢܕܝܢ̈ܐ ܦܠܚܝ ܠܗ ܪܫ ܓܪܐ. ܟܡܡܝ ܝܕܥܬܢܐ ܐܢܝ ܒܬ ܡܦܪܝ ܩܘܪܒܐ ܥܕܢܐ ܐܢܝ ܒܬ̈ܐ ܠܢܝܫܐ ܕܐܓܪܐ، ܒܠܟܐ ܟܐ ܦܝܫܝ ܒܬ ܗܕܟ ܢܝܫܐ ܕܐܓܪܐ ܠܐ ܒܣ ܟܐ ܒܝܬܐ. ܡܩܪܒܝ ܠܟܠ ܒܝܬܐ battery ܕܝܠܢܝܐ، ܐܝܬ ܢܝܚܐ battery خاصة ܕܝܠܢܝܐ ܩܕ ܢܛܪ كهرباء، ܕܝܠܗ ܒܣܡܪ ܝܥܢܝ كهرباء، ܕܝܠܗ ܫܩܝܠܐ ܡܢ ܫܡܫܐ ܒܝܘܡܐ ܫܡܫܝܐ، ܘܗܕܟ ܢܛܪ كهرباء ܒܪܝܐ ܡܢ ܚܝܠܐ ܕܦܘܚܐ ܘܥܕܢܐ ܒܝܬܐ. ܚܕ ܓܗܐ كهرباء ܝܗܘܐ ܡܬܪܨܝ ܠܗ ܡܢ ܚܝܠܐ ܕܦܘܚܐ، ܠܐ ܒܣ ܓܘ ܫܡܫܐ. ܐܝܬܢ ܡܢܕܝ ܡܠܘܐܐ ܐܚܪܝܐ ܓܘ ܕܐܘܐ ܦܣܘܩܐ ܝܠܗ ܚܡܝܡܘܬܐ ܕܥܘܒܐ ܕܐܪܥܐ. ܦܠܛܝ ܡܢ ܥܘܒܐ ܕܐܪܥܐ ܡܒܘܥ̈ܐ ܚܡܝܡ̈ܐ ܘܪܨܨܝܬ̈ܐ ܚܡܝܡ̈ܐ. ܐܝܬ ܚܕܟܡܐ ܡܒܘܥ̈ܐ، ينابيع، ܥܝܢܬ̈ܐ ܚܡܝܡ̈ܐ، ܟܐ ܦܠܛܝ ܘܗܡ ܡܢܝܗܝ ܪܨܨܝܬ̈ܐ ܚܡܝܡ̈ܐ، نافورات حارة. ܦܠܛ ܗܘܓܐ ܕܡܝ̈ܐ ܒܚܝܠܐ ܕܐܩܠܘܨܝܐ ܚܝܠܢܐ ܫܛܚܐ ܕܐܪܥܐ. ܐܘ ܗܘܓܐ ܕܝܠܗ ܓܘܝܐ ܕܥܘܒܐ ܕܐܪܥܐ، ܟܐ ܦܠܛ ܪܫ ܐܪܥܐ، ܫܘܬܚܐ ܕܐܪܥܐ، ܒܬܪ ܡܐ ܕܒܪܐ ܚܝܠܐ ܕܐܟܠܘܣܝܐ ܚܝܠܢܐ ܐܠܗ. ܚܕܟܡܐ ܦܢܝ̈ܬܐ ܫܒܘܩ ܡܢ ܦܠܛܐ ܙܢܝܩܬܐ ܓܘ ܩܕܫܬܐ ܕܒܘܠܩܢܐ. ܚܕܟܡܐ ܓܗ̈ܐ ܦܠܛܝ، ܐܢܐ حمم ܝܐܡܪܝ ܠܗ، حمم حارة. ܙܢܝܩܬܐ ܚܡܝܡܐ. ܐܝܡܢ ܕܟܐ ܩܕܫ ܒܘܠܩܢܐ، ܟܐ ܦܠܛ ܓܘܗ، ܟܐ ܒܪܐ ܓܘܗ ܚܘܦܛܐ. ܦܝܫ ܠܗ ܡܨܝܢܬܐ ܝܘܬܪܢܬܐ ܡܢ ܡܝ̈ܐ ܚܡܝܡ̈ܐ. ܡܐ ܥܒܕܝ ܝܘܬܪܢܐ ܡܢ ܡܝ̈ܐ ܚܡܝܡ̈ܐ ܦܠܝܛܐ ܡܢ ܥܘܒܐ ܕܐܪܥܐ؟ ܟܐ ܥܒܕܝ ܠܗ ܟܘ ܡܫܚܢܬܐ ܕܒܬ̈ܐ. ܡܫܚܢܬܐ ܕܒܒ̈ܐ ܕܐܟܝ ܡܢ ܟܘ ܫܦܟܬܐ ܕܡܝ̈ܐ ܟܘ ܕܐܢܝ ܒܘܪ̈ܝܐ، ܐܡܪܚ، ܟܘ ܕܝܠܗ ܟܘ ܒܬ̈ܐ، ܗܕܟ ܡܫܚܢܝ ܠܒܬ̈ܐ. ܐܦ ܦܝܫ ܠܗ ܫܘܚܡܠܗ ܡܝ̈ܐ ܕܡܒܘܥ̈ܐ ܐܚܪ̈ܢܐ ܟܘ ܡܫܚܢܬܐ ܕܒܒ̈ܐ ܦܪܝܫܐܝܬ ܓܘ ܓܙܪܬܐ ܕܐܝܣܠܢܕ، ܥܠܠ ܡܢ ܐܡܪܝܟܐ ܓܪܒܝܝܬܐ، ܡܢ ܐܘܪܘܦܐ ܓܪܒܝܝܬܐ، ܐܝܣܠܢܕ، ܘܕܝܠܗ ܢܦܠܬܐ ܓܘ ܣܚܐ ܓܪܒܝܝܐ ܕܐܘܩܝܢܘܣܐ ܐܛܠܣܝܐ. ܬܡܐ ܐܝܬ ܡܒܘܥ̈ܐ ܐܚܪ̈ܢܐ ܦܠܛܝ ܓܘܗ. ܐܦ ܦܝܫ ܠܗ ܫܘܚܡܠܗ ܚܝܠܐ ܕܢܘܬܐ ܠܗ ܐܪܥܐ، ܟܘ ܡܘܪܕ ܐܘ ܐܝܬ ܚܕ ܛܘܦܣܐ ܐܚܪܢܐ. ܐܝܬ ܚܕ ܦܢܝܬܐ ܓܘ ܐܘܚܕܢ̈ܐ ܡܚܝܕ̈ܐ، ܓܘ ܚܪܐ ܐܘܠܐ ܝܐܡܪܝ ܠܗ ܫܡܗ ܪܘܪܕ ܐܡܦܪܝܠ، ܦܝܫ ܫܘܚܡܠܗ ܚܝܠܐ ܕܢܘܬܐ ܠܗ ܐܪܥܐ ܬܡܐ ܓܘ ܡܘܪܕܬܐ ܕܬܘܚܦܐ ܟܗܪܒܝܐ. ܦܝܫ ܢܦܝܠܐ ܘܪܘܠܐ ܓܘ ܡܥܪܒܐ ܕܐܡܘ̈ܬܐ ܡܚܝܕ̈ܐ. ܒܣܒܪܐ ܝܠܗ ܝܬܪܢܬܐ ܡܢ ܚܡܝܡܘܬܐ ܕܫܘܥܐ ܓܘ ܥܘܒܐ ܕܐܪܥܐ، ܘܐܗܐ ܒܫܦܟܬܐ ܕܡܝ̈ܐ ܡܢ ܓܘ ܐܒܘܒ̈ܐ. ܝܥܢܝ ܗܪ ܡܬܚܡܘܢܐ ܕܐܟܝ ܡܨܝ ܥܒܕܝ ܝܬܪܢܐ ܡܢ ܚܡܝܡܘܬܐ ܕܫܘܥܐ ܕܝܠܗ ܓܘ ܥܘܒܐ ܕܐܪܥܐ، إنه ܒܬ ܫܦܟܝ ܡܝ̈ܐ ܓܘ ܐܒܘܒ̈ܐ ܠܐܢܝ ܥܘܡܩܐ. ܡܝ̈ܐ ܒܬ ܡܫܕܪܝ ܠܗ ܒܐܘܪܚܐ ܕܐܒܘܒ̈ܐ ܟܘ ܕܡܛܝ ܠܢ ܛܒܩܐ ܕܐܢܝ ܫܘܥܐ، ܘܝܬܪܢܬܝ ܡܢ ܚܝܠܐ ܕܗܘܓܐ ܦܠܝܛܐ ܡܢ ܐܢܝ ܐܒܘܒ̈ܐ ܡܘܪܕܬܐ ܟܗܪܒܝܐ. ܝܥܢܝ ܒܬܪ ܡܐ ܕܫܦܟܝ ܡܝ̈ܐ ܬܡܐ ܒܬ ܒܪܐ ܗܘܓܢܬܐ ܬܡܐ، ܘܗܕܟ ܐܝ ܗܘܓܢܬܐ ܡܨܝ ܫܩܠܝ ܝܬܪܢܐ ܡܢܗ ܓܘ ܡܘܠܕܬܐ ܕܟܗܪܒܐ ܓܘ ܒܝܬܐ. ܗܠ ܐܟܐ ܒܐܬܝܐ ܝܘܚ ܠܚܘܬܡܐ ܦܣܘܩܐ ܫܬܝܬܝܐ.